संख्या परिचय 700 रु 799 पर्यंत संख्या पढ़ा 700 701 702 703 704 705 706 707 708 709 710 711 712 713 714 715 716 717 718 719 720 721 722 723 724 725 726 727 728 729 730 731 732 733 734 735 736 737 738 739 740 741 742 743 744 745 746 747 748 749 750 751 752 753 754 755 756 757 758 759 760 761 762 763 764 765 766 767 768 769 770 771 772 773 774 775 777 777 777 778 779 780 781 782 783 784 785 786 787 788 789 790 791 792 793 794 795 796 797 798 799 एहीपरि आम 700 रु 799 पर्यंत संख्या शिखिले। देखा अभ्यास कार्य 8 1 नंबर अक्षर लिख 713 724 735 756 786 791 764 777 अंकरे लिख 2 नंबर 724 724 के लिखा ना 7 2 4 724 753 706 792 785 702 3 नंबर देखिबा सान रु बड़ क्रम लिख 3 नंबर सान संख्या लास्ट आसब बड़ संख्या क नंबर देखिबा आग आसब 706 तापरे 721 तापर सान हो 736 768 783 792 सेपरि ख नंबर आग आसब 721 729 738 763 760 तापर 763 786 ग नंबर सेपरि आग आसब 708 तापर आसब 721 तापर आसब 738 782 796 आग आसब
12। ତାପରେ ଆସିବ 728, 780, 728 ପରେ 769, ତାପରେ 780, 783। 9 ନମ୍ବର ଆଗ ଆସିବ 704, ତାପରେ 713, 755, 763, 793। 4 ନମ୍ବର ବଡ଼ରୁ ସାନ କ୍ରମରେ ସଜାଇ ଲେଖିବା। ଆଗ ବଡ଼ ସଂଖ୍ୟା, ଲାଷ୍ଟରେ ଆସିବ ସାନ ସଂଖ୍ୟା। ଦେଖିବା କ ନମ୍ବରରେ ଆଗ କି ବଡ଼ ସଂଖ୍ୟା ଅଛି? 799, ତାପରେ 767, ତାପରେ 753, ତାପରେ 743, 728, ତାପରେ 718। ख ନମ୍ବର ଆଗ ବଡ଼ ସଂଖ୍ୟା କିଏ ଅଛି ନା 799, ତାପରେ 782, ତାପରେ 781, 768, 735, 734। ଦେଖିବା ଗ ନମ୍ବର ଆଗ ବଡ଼ ସଂଖ୍ୟା କିଏ ଆସିବ ନା 792, 783, ତାପରେ 771, 732, 720। ଘ ନମ୍ବର ଆଗ ବଡ଼ ସଂଖ୍ୟା ଆସିବ 738, 729, 723, 717, ଲାଷ୍ଟ ଆସିବ 702। ୱ ନମ୍ବର ଆଗ ଆସିବ 792, ତାପରେ 786, 763, 742, 714। 5 ନମ୍ବର ଆରୋହ କ୍ରମରେ ଲେଖ। କ ନମ୍ବର 714, 724, 734। 10 10 ଆରୋହ ହୋଇଛି 744, 754, 764। ଖ ନମ୍ବର 705, 710, 715। 5 5 ଆରୋହ ହୋଇଛି 720, 725, 730। ଗ ନମ୍ବର 711, 715, 719। 4 4 ଆରୋହ ହୋଇଛି 723, 727, 731। ଘ ନମ୍ବର 702, 704, 706। 2 2 ଆରୋହ ହୋଇଛି 708, 710, 712। 704, 707, 710। 3 3 ଆରୋହ ହୋଇଛି 713, 716, 719। 6 ନମ୍ବର ଅବରୋହ କ୍ରମରେ ଲେଖ। 780, 770। 10 10 କମିଛି 760, 750, 740, 730। ख ନମ୍ବର 775, 770। 5 5 ଅବରୋହ ହୋଇଛି 765, 760, 755, 750। 744, 742। 2 2 ଅବରୋହ ହୋଇଛି 740, 738, 736, 734। ଘ ନମ୍ବର 750, 749, 748। ପୂର୍ବ ସଂଖ୍ୟା 1 1 ଅବରୋହ ହୋଇଛି 747, 746, 745। 7 ନମ୍ବର ବିସ୍ତାରିତ କରି ଲେଖିବା। 763, 700 ମିଶାଣ 60 ମିଶାଣ 3, 752, 700 ମିଶାଣ 50 ମିଶାଣ 2, 783, 700 ମିଶାଣ 80 ମିଶାଣ 3, 764, 700 ମିଶାଣ 60 ମିଶାଣ 4। 8 ନମ୍ବର ସଂଖ୍ୟା ଲେଖ। 700 ମିଶାଣ 40 ମିଶାଣ 6, 746। 700 ମିଶାଣ 80 ମିଶାଣ 5, 785। 700 ମିଶାଣ 50 ମିଶାଣ 8, 758। 700 ମିଶାଣ 10 ମିଶାଣ 4, 714। ମୂଲ୍ୟ ଲେଖ। 700ରୁ ଯାଇଛି 700, 5 10 ଯେହେତୁ 50, 8 1 ଯେହେତୁ 8। ख ନମ୍ବର ସେମିତି 700ରୁ 700, 9ରୁ 90, 3 1 3। ଗ ନମ୍ବର 7ରୁ 700, 3ରୁ 3 10 ମାନେ 30, 6 1 ମାନେ 6। ଘ ନମ୍ବର 7ରୁ 700, 1ରୁ 1 10 ମାନେ 10, 8ରୁ 8 1 ମାନେ 8। 10 ନମ୍ବର ଆବାକସକୁ ଦେଖି ସଂଖ୍ୟା ଗୁଡ଼ିକ ଲେଖିବା। ଗୋଲି ଗଣି ତା ତଳେ ସଂଖ୍ୟା ଲେଖିଦେବା। ଆବାକସ ଏକକ ସ୍ଥାନରେ 1 2, ତା ତଳେ ଲେଖିବା 2, 1 2 3 ଲେଖିଦେବା 3,
7 କ'ଣ କହୁଛି 1 2 3 4 5 6 7 7 ଲେଖିଦେବା। ସଂଖ୍ୟାଟି ହେଲା 7 3 2 ବା 732। ସେହିପରି ଖ ନମ୍ବର 1 2 3 4 ଲେଖିଦେବା 4 1 2 ଲେଖିବା 2 1 2 3 4 5 6 7 724। 1 କ'ଣ କରେ 1 2 3 10 କ'ଣ କରେ 1 7 କ'ଣ କରେ 1 2 3 4 5 6 7 713। 1 କ'ଣ କରେ 1 2 10 କ'ଣ କରେ 1 2 3 7 କ'ଣ କରେ 1 2 3 4 5 6 7 732। 11 ନମ୍ବର ଆବାକସରେ ଥିବା ସଂଖ୍ୟା ଗୁଡ଼ିକୁ ଦେଖି ଗୋଲ ଚିହ୍ନ ଦେବା। 8 ଅଛି 8ଟି ଗୋଲି, 5 ଅଛି 5ଟି ଗୋଲି, 7 ଅଛି 7ଟି ଗୋଲି। ସେହିପରି ଖ ନମ୍ବର 9 ଅଛି 1 2 3 4 5 6 7 8 9 9ଟି ଗୋଲି କରିବା। 2 ଅଛି 2ଟି ଗୋଲି 1 2 7 ଅଛି 7ଟି ଗୋଲି କରିବା। ସେହିପରି ଗ ଆଉ ଘ ନମ୍ବର ବି ଗୋଲି